ܫܠܡܐ، ܐܢܐ ܫܡܝ ܟܢܪܐ. ܐܕܝܐ ܒܥܒܪܚ ܠܐܦܠܡ. ܥܒܕܝܬܘܢ ܠܗ ܒܓܢܘܟܘܢ. ܒܣ ܡܢ ܒܒܘܟܘܢ ܘܝܡܘܟܘܢ ܘܣܒܘܟܘܢ ܘܡܢ ܢܢܘܟܘܢ. ܒܥܝܚ ܡܝ̈ܐ ܘܙܝܬܐ ܘAlka-Seltzer ܘfood coloring ܘglitter. ܒܥܝܚ ܚܕ ܩܛܪܐ ܡܝܣܐ ܓܘܪܐ ܘܝܪܝܟܐ. ܩܕܡܝܬܐ ܕܪܚ ܙܝܬܐ. ܗܕܝܐ ܕܪܚ ܡܝ̈ܐ. ܒܪܚܡܐ. ܗܕܝܐ ܕܪܚ food coloring. ܗܕܝܐ ܕܪܚ Alka-Seltzer. That's cool. It's cool. ܗܕܝܐ ܕܪܚ glitter. ܗܕܝܐ ܕܪܝܢ glitter. One. ܗܕܝܐ ܡܘ ܥܒܕܚ؟ ܗܕܝܐ ܡܘܕܝ ܥܒܕܚ؟ ܗܕܝܐ ܕܪܚ ܗܘܐ. ܗܕܝܐ ܐܚܪܢܐ ܕܪܚ Alka-Seltzer. ܗܕܟܐ ܥܒܕܢ ܠܘܢ. ܦܘܫܘ ܒܫܝܢܐ. ܚܙܝܢܘܟܘܢ ܓܗܐ ܕܐܬܝܐ.